শুଣ আমি গোটে গেম খেলিবা এଠି ମୁଁ କୁରକୁରି ସରି ଦେଇଛି ହେଲା ତ ତମେ କଣ ଚୁଜ କରିବ ଯେମିତି ମୁଁ ଚୁଜ କରିବି ସ୍ଲାବ ମାନେ ଯଦି ତମେ ମୋ ସ୍ଲାବ ଖାଇଦବ ତାହେଲେ ମୁଁ ତମକୁ ଗୋଟେ ଲଗେଇବି ସ୍ଲାବ ତମେ ତମର କଣ ସ୍ଲାବ ତ କି ତମର ଲାଇ ତମେ ମାମାକୁ ମାରିବ କଣ ତ ତମର କଣ ସ୍ଲାବ ସ୍ଲାବ ঠিক আছে ହେଲା ହଉ ତମେ ଫାର୍ଷ୍ଟ ସ୍ଲାବ କହିବ ତିନିଟା ହେଲା ମୁଁ ଆଖି ବନ୍ଦ କରୁଛି ସ୍ଲାବ चूज कर सला स्लाब करी वाली ହେଲା ତମେ ବି ଆଖି ବନ୍ଦ କର ସ୍ଲାବ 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 कितना लेना ତିନିଟା କି ଚାରଟା ସେ କହିଲା ଚାରଟା ଆଉ ଗୋଟେ ବର ସ୍ଲାବ ତମେ ଫାର୍ଷ୍ଟ କୁହ ଖାଅ ଖାଅ ତମେ ଗୋଟେ ଖାଅ କିଛି ଲାଗି ସ୍ଲାବ ଲାହି ଉଡ଼ି ଗଲା मारो धीरे की आउ तमे से पे गला ला तब तमे स्लैप स्लाब सब नहीं तमे जोड़ा तो मैं कोई तो बड़ा खाई बोली ना स्लैप स्लाब हाँ स्लैप देखो तमे जो तीनटा कहियो स्लैप सेटा ही कहबो एटा मु अनले ढु स्लाब मारो मारो तो तमे से अपना तमे कहियो ना एटा हम कैमरामैन दे सका संग माने देखि पाले हम केमती गेम खेललो जदि हम बड़ मान को हम गेम भल लागितो ताल कमेंट रे गोटे हाथ कर देबे।